This is Radio Free Asia. The following program is in Burmese. Mingla ba khmyar. Ding ni 2018 ni February 13 ye, Dabu Rela la bi jo 13 ye, inga ni nya lulat de a sha tan RFA season le go American Piraung Su Washington DC myo lo ka ni sa bi a tan hwe ni ba bi khmyar. ကျွန်တော်တင်အောင်ခိုင်ပါကျွန်မမတင်တင်ပြပါရှင်ကျွန်မတို့ခုထုတ်လွှင့်မဲ့မြန်မာစံတော်ချိန်ည9:00နာရီကနေ10:00နာရီအထိအစီအစဉ်တွေကိုတော့လိုက်တို့မီတာ22ကီလိုဟတ်စ်တစ်တုံးခွန်တုံးကလိုက်တို့မီတာ20ကကီလိုဟတ်စ်တစ်တုံးခွန်တုံးကနေတနေ့တစ်တုံးညာကအပြင်RFA မြန်မာနိုင်ငံရဲ့နော်ငင်းငင်းလုပ်ငန်းစဉ်တစ်ခုလုံးကြီးနဲ့ခြုံပြီးကြည့်မယ်ဆိုရင်တော့ဒါအသိပြီးတော့စိတ်လုံးရှားစရာကောင်းတဲ့ဟိုခြေလမ်းမဟုတ်ဘူးလို့တော့ဒါပြောရမှာပါဗျာကျွန်တော်နိုင်ငံလုံးတိုင်းတရာပြည့်ခတ်ရစေရင်ရင်းချင်အတွက်သုံးသက်ချက်တွေကိုအခုလိုပြေဆုံးပြုလို့ပြောပြထားတာတွေကိုမကြခင်အပြည့်အစုံနားဆင်ရမှာပါရှင်ဒါပြင်လဲတိုင်းဒေသလက်နက်ကင်အဖွဲ့နှစ်ဖွဲ့
တနင်္ဂနွေလုံးပြတ်ကတ်တိုက်ခိုက်မှုရစဲရေးသဘောတူစာချုပ်NCA မှာမွန်ပြည်သက်ပါတီနဲ့အတူလာဟုဒီမိုကရက်တစ်စည်းရုံးတို့ဒီကနေ့လက်မှတ်ရေးထိုးလိုက်ကြပါပြီလက်မှတ်ရေးထိုးပွဲကိုနေပြီးတော့ တမရောကာကွယ်ရေးဦးစီးချုပ်ဗိုလ်ချုပ်မူကြီးမင်းအောင်နိုင်ငံကလည်းဒုံညုံရေးဆိုင်ရာပြန်လည်ပေါင်းစည်းရေးကိစ္စကိုလက်နက်ချခိုင်းတာလို့မမှတ်ယူစီလို့ကြောင့်ပြောကြားခဲ့တယ်လို့ အစိုးရဘက်ကလည်းကာရောတမတော်ဘက်ကရောအချင်းချင်းလေးတော့ကျွန်တော်တို့ဖွင့်ထားမှာပေါ့နော်အဲ့အဲ့လိုတစ်ချက်သူတို့ထောက်ပြပါတော့အဓိကကတော့ဒီတက်ဆိုင်ရာဦးမဖက်ကြားနေပြီးတော့တော့တရရဲ့ဆွေးနွေးတာပို့အစဉ်ပြေမယ်ဆိုတဲ့အနေထားနဲ့ပြောပါတယ်ဒီလိုဘက်ကတော့တိုက်တက်နေတယ်လို့ဦးမဖက်တွေးဆောင်နေအောင်သူတို့လည်းကြိုးစားနေပါတယ်ဆိုတဲ့အကြောင်းအဲ့လောက်ပဲသူဆွေးပြန်ဆွေးနေပါတယ် ပြီးခဲ့တဲ့2019ခုနှစ်အောက်တိုဘာလ15ရက်နေ့မှာNCA စာချုပ်မှလက်ထိမှတ်ရေးထိုးခဲ့ကြတယ်။တိုင်းဒေသလက်နက်ကိုင်အဖွဲ့ရှစ်ဖွဲ့ကရင်းကြီးလုပ်ငန်းစဉ်ဆိုင်ရာအလုပ်အဖွဲ့ကိုဖွဲ့စည်းထားပြီးတော့အဲ့ဒီအဖွဲ့ရှစ်ဖွဲ့ကိုစားပြုတဲ့ဆွေးနွေးပွဲတွေကိုအဲ့ဒီအလုပ်အဖွဲ့ကနေပြီးတော့တက်ရောက်ဆွေးနွေးနေကြတာဖြစ်ပါတယ်။NCA အဖွဲ့ကတာဝန်ရှိသူတွေဟာမ
Belu akin internet jin pa twam le sra myo su ni ga ja bi a yin lat mat yee tho ga de a phwe shi phwe ne naw that lat mat yee tho la mae a phwe si rue cha ma kwa ha mu ma shi aw hnin nai saung yet twa bu phit de lo le pu mu ji sai ngai ga pyo ba de shin di tadin go raw RFA tadin naw ma wei ma thon pe po ra ba
ဖေဗူလာ 17ရက်နေ့ဒီကနေ့ကြောက်တဲ့ဘူဂျုံအောင်ဆန်းရဲ့မွေးနေ့အခမ်းအနားနဲ့ကလီးများနေ့အခမ်းအနားကိုဒီကနေ့ရန်ကုန်မြို့ရှိကိုယ်တိုင်အန်အယ်ဒီပါတီရဲ့ဌာနချုပ်မှာပါတီရဲ့ဘူမြို့သမီးကော်မတီကဥဆောင်ကျင်းပခဲ့ပါတယ်ဘူဂျုံအောင်ဆန်းရဲ့တရား 3 ရက်မှာတရားနဲ့ပဲပြုံးတဲ့နာမည်ဆက်လူတွေကကြွေးမွေးပွဲတွေကိုအန်အယ်ဒီပါတီကဥဆောင်ပြီးကျင်းပတာရှိတယ်လို့ပဲအလူရင်အလူရှင်တွေကလည်းတဦးချင်းစီအနေနဲ့ပြုလုပ်ခဲ့ကြပါတယ်။ရှမ်ပြည်နယ်ပင်လုံမြို့မှာတော့အမျိုးသားဒီမိုကရေစီအဖွဲ့ချုပ်လူငယ်ဘဝကွန်ရှင်ကနေပြီးတော့တန်ငါတွေကိုစွန့်ကပ်ပြီးတော့ကလေးတွေကိုပျော်ပွဲရှင်ပွဲကျင်းပတာတွေအားကစားပြိုင်ပွဲတွေတိုင်းရင်းသားရ
ဒီနေ့ကျွန်တော်တို့ကမြန်မာနိုင်ငံရဲ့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 ဒီနေ့က
ကျွန်တော်ရဲ့ဘိသုကတရားရရဲ့ငုံကျေးဇူးတွေနိုင်ငံသူနိုင်ငံသားအချို့မဟုတ်တခါတရားခံပြများပေါ့အကြောင်းစတော်တစ်ခုကြောင့်ဖောက်ွယ်ထားတာမိတွေရနေကြတာဒီနိုင်ငံတချို့မှာခံပြများဖြစ်သူတို့ဘုန်းကြီးတို့နိုင်ငံမှာတော်တော်ကြာကြာကြီးဖြစ်ဟာရှိတယ်ဒါလည်းရဲ့ဘိသုကဒါလည်းရဲ့ဖခင်တမ်းရောရဲ့ဘိသုကတမ်းရောရဲ့ဖခင် နိုင်ငံရေးပြည်သူ့ကနိုင်ငံရေးဖခင်လို့ပြောရမယ်ဘုကျောင်းဆန်းရဲ့ရုပ်တုလို့အလို့တိဆောက်ချရတဲ့တပည့်တရားဓမ္မတွေအားလုံးကျေးဇူးရှိတဲ့ပုဂ္ဂိုလ်ကိုကျေးဇူးသိတတ်နေကြလို့များကလာပါတော့ဒီတိုင်းမြင်တဲ့ဒီလိုမျိုးဗရမမစင်ရဲ့ဘူးလို့ဒါပြည်လေဘုကျောင်းဆန်းလို့တကယ်နိုင်ငံရေးလုပ်တဲ့သူတွေကိုဖျားလောင်းစိတ်တတ်ရှိတဲ့သူတွေလို့လည်းချီးကျူးခဲ့ပါတယ် ဘိုးကျော်အောင်ဆန်းကျေးရုပ်ထားရှိတဲ့နေရာဟာတကုံမြစ်တဲ့မြောက်ပိုင်းရဲ့လမ်းစုံလမ်းကွာဖြစ်တာကြောင့်မြို့နယ်နေပြည်သူတွေအနေနဲ့ဘိုးကျော်အောင်ဆန်းကျေးရုပ်ကိုမြင်နိုင်ဘိုးကျော်အောင်ဆန်းလို့စိတ်သက်တွေဖြစ်ပေါ်လာစေဖို့ရည်ရွယ်ထားရှိတာဖြစ်တယ်လို့ဘိုးကျော်အောင်ဆန်းကျေးရုပ်ဖြစ်မြောက်ရေးကော်မတီရဲ့ဥက္ကဋ္ဌဦးတင်ထွန်းနိုင်ကလည်းပြောပါတယ်ကျေးရုပ်ထုရဲ့အရ
ကျွန်တော်လည်းဒေတာကြီးအစိုးရအဖွဲ့ဝင်တွေလည်းတက်ရောက်ခဲ့ကြပါရဲ့ရှင်ဒီတဲ့ရင်ကိုတော့ RFA သတင်းတောက်ကိုထပ်အားကားပေးပို့တာပါအမေရိကန်တပ်ဖွဲ့များနဲ့အာရှနဲ့အစ်တောင်အာရှနိုင်ငံများစုစုပေါင်းနိုင်ငံ29နိုင်ငံကတပ်ဖွဲ့ဝင်တပ်တောင်းတို့တထောင်ရောပါဝင်တဲ့ကိုဘရာဂိုစီလေ့ကျင့်ပွဲကိုထိုင်းနိုင်ငံအစီအပိုင်းမှာဒီကနေ့ဖွင့်လှစ်လိုက်ပြီမဲ့မြန်မာတပ်မတော်တော့ပါ
ဒီနေ့ကျွန်တော်တို့ကြားရတဲ့နိုင်ငံ29နိုင်ငံအလံတွေထဲမှာမြန်မာနိုင်ငံအလံပါဝင်ခြင်းရှိပါဘူးထိုင်နိုင်ငံဆန်ရအမေရိကန်တာမတ်ကြီးကတော့စည်ရေးလေ့ကျင့်တဲ့နိုင်ငံအဖွဲ့တွေထဲမှာမြန်မာနိုင်ငံမှာပါဘူးလို့တင်ထောက်တွေကိုပြောပါတယ်ဒါပေမဲ့ထိုင်နိုင်ငံကတော့တက်မတော်ကိုယ်စားလှယ်3ဦးကိုဖိတ်ကြားခဲ့ပြီးတော့ လီလာဒူဦးသာတွေ့ရှိရတယ်လို့အပီတရင်မှာဖော်ပြထားပါတယ်အလားတူပဲပြီးခဲ့တဲ့အပတ်ကလည်းအမေရိကန်လွှတ်တော်စစ်လက်နက်ကော်မတီဥက္ကဋ္ဌဂျွန်မက်ကိန်းကလည်းလူအခွင့်အရေးချိုးပေါက်တဲ့တပ်ဖွဲ့နဲ့အမေရိကန်တပ်ဖွဲ့များတွဲပြီးမဖြစ်နိုင်ဘူးလို့ပြောပါတယ်အခုပြုလုပ်တဲ့စီရေးလေ့ကျင့်ပွဲဟာဒုံညုံရေးဆိုင်ရာပူးပေါင်းဆောင်ရွက်မှုဖြစ်တယ်လို့ပဲသဘာဝဘေးအန္တရာယ်ကျောက်ပါကလူ
Premier Coffee Mixer Yunga Lodama Kwanaya Lone Gozaleri Ha, the Elotion Gozaleri Ne Digani Twiso Hina Mime, Dile Mumayabu, Lodamariga Piovare. Elotion Gozaleri Baga, Lokwenego, Biale Wayama, Lodamaria, Dansu Jedwigu, Hina Pime, Lupiora, Dile Mumaya Shigera Pide, Lu Premier Coffee, Chiga, Lodama Apoesi, a Dream Mutoke Mamara Piovare. ဒီနိုင်လို့မပြုတ်ခင်တဲ့သူတို့ကနှိမ့်နိုင်လို့မပြုတ်နိုင်ပါဘူးတဲ့လုပ်ငန်းခွင့်နဲ့ကိုပြန်လဲဝင်ရောက်မှသာနေနှိမ့်နိုင်တဲ့လူတို့ကတော့ပြောတယ်ပေါ့နော်အလုပ်သမားတွေကတော့လုပ်ငန်းခွင့်နဲ့ပြန်လဲဝင်ရောက်တာကဘာမှအမှားခံချက်မရှိဘူးနှိမ့်နိုင်လို့ပြုလို့ပြီးမှသာနေလုပ်ငန်းခွင့်နဲ့ကိုပြန်လဲဝင်ရောက်မှာပါလို့ဒီကညွတ်တယ်ပြောတယ်ပေါ့နော်ဒါဘာမှမနှိမ့်နိုင်ရ
ဒီကိစ္စနဲ့ပတ်သက်ပြီးတော့မြို့နယ်အလုံသမားညှိနှိုင်းဖြန့်ဖြေးရေးရုံးမှာအလုံရှင်ကိုယ်စားလှယ်တွေနဲ့အလုံသမားကိုယ်စားလှယ်တွေညှိနှိုင်းခဲ့ကြပြီမဲ့ပြည်လည်မှုမရတာကြောင့်မနက်ဖြန်နေ့လယ်၂နာရီမှာထပ်မံတွေ့ဆုံဖို့လည်းချိန်ထားတယ်လို့ပြောပါရယ်စစ်ရုံးဘက်ကတာဝန်ရှိရသူတွေကိုRFA ကဆက်သွယ်မေးမြန်းရမှာတော့ဆက်သွယ်လို့မရခဲ့ပါဘူး အလုသမားတွေဟာလုခလာစာနှုံနာတိုးပေးမဲ့စနစ်ကိုပြင်ပေးဖို့အလုသမားတွေအလုရှင်အလုသမားစာချုပ်ချုပ်ဆိုထားတဲ့အလုဌာနကလွဲပြီးတော့တခြားဌာနတွေကိုရွှေ့ပြောင်းစေခိုင်းခြင်းမပြုဖို့တရားဝင်ခွင့်တိုင်းပြီးတော့ပြက်ကွက်တဲ့အခါမှာရပ်မှန်ခြင်းမဖြစ်တော့ဖို့နဲ့အတူနေသားအလုသမားတွေကိုအမြင်နဲ့အတွင်းဝင်တွေနဲ့တန်းတူခန်းစားဝင်ပေးဖို့ဆိုပြီးအဓိကတောင်းဆိုကြတာဖြစ်ပါတယ် အဲ့ဒီစိတ်အုံမှာတော့အလုသမားကိုရလောက်ရှိပြီးတော့ဒီကနေ့အလုံမစင်းမဲ့တောင်းဆိုကြတဲ့အလုသမားခွန်နေရာမှာလုတ်တက်အများဆုံး၁၀နှစ်ကျော်ကနေအနည်းဆုံး၈လောက်လုတ်တက်ရှိသူတွေလည်းပါဝင်ပါတယ်ရှင်ဒီသတင်းကိုRFA သတင်းတော်မတိဝီမင်းစင်ပေးပို့တာပါဆက်သွယ်ရေးဥပဒေပုံမှန်၆၆ကာကြီးနဲ့တရားစွဲဆိုခံထားတဲ့မြန်မာနောင်သတင်းဌာနကအရီတာချုပ်ကိုစေဝင်းအနေနဲ့ဆရာတော်ဦးဝီရသူကို ကတော့ပြီးတော့တောင်းပန်ခဲ့ရင်အမှုကိုရုပ်သိမ်းပေးမှဖြစ်တယ်လို့တရားလူဥကျော်မျိုးစွေကတရားခွင်မှာပြောခဲ့တဲ့အပေါ်မှာကိုစေဝင်းကမတောင်းပန်တဲ့အကြောင်းရင်းဆိုလိုက်ပါတယ်။တရားရုံးပြီးမှပြုလုပ်တဲ့သတင်းစာရှင်းလင်းပွဲမှာကိုစေဝင်းကအခုလိုပြောခဲ့တာပါ။ဆရာဦးရီသူဟိုလုံးဝဟိုဒီမှုကိစ္စနဲ့ပတ်သက်ပြီးတော့ဟိုတောင်းပန်ဖို့ရမရှိပါဘူးเนาะ။ဟိုဒီကိစ္စဟိုစဖြစ်တဲ့ဟိုက
ဒီကနေ့ရုံချိန်မှာတရေလူဘက်ကRFA လွတ်တက်တဲ့တာဝန်ထဏာရဲ့တည်င်းထဏာကကိုဆွေဝင်းရဲ့မင်းမြန်းကျရုပ်သံဖိုင်ကိုတက်သိအနေနဲ့တင်သွင်းတဲ့အခါမှာတရားရုံးကလက်ခံခဲ့ပါတယ်။အဲဒီလိုလက်ခံလိုက်တာကိုလည်းပြန်လည်ပြင်ဆင်နိုင်ဖို့ခရိုင်တရားရုံးကိုအခုပတ်တွင်တင်ပြသွားမယ်လို့ကိုဆွေဝင်းရဲ့ဥပဒေအကြံပေးကပြောပါတယ်။ကိုဆွေဟောင်းဝင်းဟာပြီးခဲ့တဲ့ဖေဖော်ဝါရီလ26ရက်န
ဒီစာရေးသားတဲ့စာရင်းနဲ့ပတ်သက်ပြီးတော့ ဥဝိဒာတူရဲ့ဓာတ်ပုံနဲ့တွဲပြီးဖော်ပြခဲ့တာကြောင့်ပြီးခဲ့တဲ့မတ်လ9ရက်နေ့ကမဟာအောင်မြင်9နှစ်နေပြီးတပ်ဖွဲ့ရုံးကနေပြီးတော့အမှုဖွင့်တိုင်တန်းတာခံခဲ့ရတာဖြစ်ပါတယ်ဒီသတင်းကို RFA သတင်းတော့မက်ခီမနီပြပို့ခဲ့တာပါမြစ်ကြီးသားဆွန်ဘရာဘုံပူတာအိုပြည်အောင်စုလမ်းမကြီးဘော်ကလန်ဒရာတချို့ကိုကြည်ရီဖွဲ့ကဖြတ်စည်းလိုက်တာကြောင့်ကုန်စည်ကူးတန်းသွားလာရေးပြတ်တောက်နေပြီးကုန်စည်နှုံးတွေကြီးနေတဲ့အတွက်ဒေသခံတိုင်းရင်းသားတုံးရလောက်ဟာဒီကနေ့ပူတာအိုမျိုးမှာဆန္ဒပြကြပါတယ် ကိုယ်ကျောင်းပြပြီးတော့လမ်းတရားမဆက်ဆူသေးကြနဲ့ကိုယ်ကျင်းတော့ရစမတင်ဒေတင်ရောက်ချတာကိုအလိုမရှိဆိုပြီးတော့ပါပါခင်ဗျာကာလာတပတ်တစ်ပတ်ရက်တော့တယ်အခုတိတိတက်စီသေးရလဲပလင်းဝဲကိုလည်းထောင်းနေထောင်းနဲ့ချင်းနေရပါတယ်ခင်ဗျာ အဲဒီကတော့မှခရီးစဉ်တထောင်လောက်ပဲရှိပါတယ်ခင်ဗျာခရီးစဉ်တို့ဘာတဲ့စစ်ကုန်တွေကအခုက3000နဲ့1000ရှိရာထက်ရှိကုန်ပါတယ်ခင်ဗျာအစိုးရတက်မတော်ဘက်ကနေပြီးတော့စစ်စင်ရေးတွေမလုံနိုင်အောင်ကချင်ကရရေကပြီးခဲ့တဲ့ဇန်နဝါရီလကုန်ပိုင်းမှာလန်ဒရာနဲ့ဆက်ရင်တရားတချို့ကိုဖျက်ဆီးပြီးတဲ့နောက်ပိုင်းပူတာအဘက်ကိုသွားလို့မရတော့တာကြောင့်ကုန်စည်နှုံးတွေမြင့်တက်လာတာဖြစ်ပါတယ် ဒီလမ်းကိုတော့အမြန်ဆုံးသွားလို့ရအောင်ပြုပြင်ပေးဖို့အစိုးရကိုတိုက်တွန်းကြောင်းအဆိုကိုကချင်ပြည်နယ်လွှတ်တော်မှာပြီးခဲ့တဲ့ဖေဖော်ဝါရီလ9ရက်နေ့ကဒီအရေးကြီးအဆိုနဲ့တင်သွင်းခဲ့ပြီးတော့ကန့်ကွက်သူမရှိတဲ့အတွက်အဆိုရှင်ရဲ့ဆန္ဒအရလွှတ်တော်မှာမှတ်တမ်းတင်ထားပါတယ်။ကချင်ပြည်နယ်ရဲ့လုံခြုံရေးနဲ့နယ်စပ်ရေးအရဝန်ကြီးပုံမှုကြီးတူရာမျိုးတင်ကတော့အဲ့ဒီလမ်းကိုအ
RFA မြန်မာပိုင်း စီစဉ်တွေကို ဆက်လက်တင်ပြနေပါရှင် ကဲဦးတယောက်ခိုင်ရေ အခုတော့ ဒီနေ့ပြည်တော်က NCA စာချုပ်လက်မှတ်ရေးထိုးဝယ်နေ ဆိုင်တဲ့ တင်ပြချက်တွေကို ကျွန်တော်တို့စပြီးတော့ထုတ်လို့ရအောင်ပါနော် ဟုတ်ကဲ့ခင်ဗျာ ခုနသတင်းထဲမှာကြားခဲ့ရသလိုပါပဲ ဒီနေ့ပြည်တော် Convention Center နှစ်မှာ မွန်ပြည်သက်ပါတီနဲ့ လာဟု Democratic အစည်းအရုံးတို့ကနေပြီးတော့ တနိုင်ငံလုံးအပြစ်ခတ်တိုက်ခိုက်မှုရဲစဲရေး စာချုပ် NCA မှာလက်မှတ်ရေးထိုးခဲ့ကြပါတယ် ဒီသတင်းနဲ့ပတ်သက်ပြီးတော့ ကျွန်တော်တို့သတင်းတော့ကိုဝင်းကိုကိုလာကပြပို့ထားတာကိုကိုထက်အာကာကနေပြီးတော့ဆက်လက်တင်ပြပေးပါဦးမယ်ခင်ဗျာ
Mumpiti Party Ne, Lao Democratic Siono, Taina Lena Kai upon her Puene, and see a lemma ye to board dwell. Sashila Dwen, Sashi Jane, please on Sunibi, ye do Nanger Alu, Tiavare. Nangano Timeka, Poku, Dawson, Sujiga, and see a soda, the Pana, the Pel, Lena Kai, Pishin get it at Chinigani, Sabawaima, Pishin on Satin, like Alu, Jota Gavare. ကျွန်တော်တို့ကလည်းနိုင်ငံတကာပြည်ပကတည်းကရောနေပွားအောင်အငင်းပွားမှုတွေပေါ်ပေါက်လာခဲ့တယ်တစ်ခါနဲ့တစ်ခါလက်နက်ကန်ကြီးဖြည့်ရှင်းခဲ့တဲ့အခြေအနေကနေဆိုပွဲဝိုင်းမှာညှိနှိုင်းဆွေးနွေးဖြည့်ရှင်းနိုင်အောင်စတင်လိုက်တဲ့စတင်ရေးဆွေးလို့ပြောချင်ပါတယ်အချိန်ကနှစ်ပတ်အပွဲစီးကြပိုင်းလက်ထရယ်အဂရီမန့်တွေရှိခဲ့ပြီမဲ့အငင်းပွားပွဲရာဖြစ်လာရင်ဘယ်လိုဖြည့်ရှင်းလဲဆ
ဒါပြင်အစီအိုလက်မှာရုပ်ကိုကျင်းဟာတိုင်းတဲ့တဲ့ကအဖွဲ့စည်းများနေနဲ့အစိုးရနဲ့တပ်မတော်ပေါ်မှာအရှုပ်ဘေးကျင်းမဟုတ်ဘူးဆိုရင်ဦးစားရှိလို့ဘုဘွေခါစားတဲ့ရှိလို့ထုတ်တယ်ကျွန်တော်ပြောပါတယ်ဒီတန်းရရစီဒီမကြုံကြည်စိတ်တွေဆိုရင်စိတ်တွေကိုတိုင်းတဲ့တဲ့ကအဖွဲ့စည်းကြီးရဲ့ပုံမှန်အနေနဲ့မရှိကြဘူးမထားကြဘူးလေကျွန်တော်ပြောဆိုပါတယ်ဒါပြင်အစီအိုမှာလက်မှတ်
ဒီမိုကရေစီအစည်းအဝေးလာဆက်သုံးရက်တဘူးအချင်းပါသွားမလဲဆိုရာမျိုးစုနေကြပြီးအရင်လက်မှတ်ရေးထိုးခဲ့တဲ့အဖွဲ့ရှိဖွဲ့နဲ့အန်စီအေလက်မှတ်ရေးသူနေဘွဲတွေကျင်းပဖို့ခွင့်ပြုချက်ရယူရမှာဖြစ်ပါတယ်။လက်မှတ်ရေးထိုးခဲ့ကျင်းပပြီးနောက်ကျင်းပတဲ့ဒရင်းစာရှင်နေဝဲမှာအရင်းစားဒုတိယပို့ချုပ်ကြီးဦးခင်စောဦးကမြဝိုင်းမဟာမိတ်သုံးဖွဲ့နဲ့ပတ်သက်ပြီးဒရင်းနောက်တအူးရဲ
ตัวนี้เนี่ยสิ่งนี้เนี่ยคนนี้เนี่ยเราต้องคือหลายๆคำว่าต้องคิดเรื่องข้อเสนอเช่นเราตัวต่อไปเนี่ยมันต้องรู้เรื่องการคิดคู่ด้วยไม่อยากรู้ตัวต่อไปที่เนี่ยเราต้องรู้ข้อเสนอเช่นเราแล้วตัวป่าลานเนี่ยมันมีความมีความคิดยุ่งยากตั้งแต่เรื่องสมัยนี้เลยตลอดจนเรื่องว่าเป็นเรื่องที่เราอยากที่นี่แล้วไม่ยึดถือไว้กูอดีตเด็กๆตอนนั้นเลย อสัวอภัยตมรอหลุดต่อนายกยิปารีด้วยก็กำลังด้วยจะเข้นอันซีทูด้าเรอภัยชิบวยก็กำลังด้วยแต่ยาวเขยจาวาเรน้องสังอาคุณเนี่ยเอาตัวบาลามาแต่ในลันนักการชิบวยก็อันซีเลมัยยิทูบีอคุณนับเพื่อนสูเซฟเพื่อนสิลาบีชิบาร์เลยขมิ้นถ้าเกิดเราอาร์ฟิดเรนเราคู่วิ่งกุกลาปีปูเรตริงหูกุเทอากาวันนี้เบียวติมพิอาตัวเราบักขมิ้นโอเคบ้าเช่นที่เซทเฮว่าเวทีตั้งแต่งานลงพิคัดได้ใครมุยเซย์ตบอตุนิเจสซาเจ้าอันซีเอมามุบีเตปาร์ตี้เนี่
ဒီနေ့ကျွန်မတို့ရဲ့ဖေဝါရီလ17ရက်နေ့ကစပြီးတော့တုတ်တက်ချက်တွေကိုတော့ကျွန်မဆက်ပြီးတော့ပြောပြချင်ပါတယ်ရှင်။ ညညသောတိုင်းနာလူမျိုးများဖက်ဒရယ်ကောင်စီ UNFCA ဖွဲ့ဝင်တွေဖြစ်ကြတဲ့မွန်ပြည်တပ်ပါတီနဲ့လာဟုဒီမိုကရက်တစ်အစည်းအရုံးတို့ဟာတနင်္ဂနွေလုံးပြစ်ခတ်တိုက်ခိုက်မှုရဲ့စည်ရေးသဘောတူညီချက်စာချုပ် NCA မှာလက်မှတ်ရေးထိုးပြီးဖြစ်ပါတယ်။ဒါပေမဲ့မြောက်ပိုင်းအဖွဲ့တွေတော့ကြံနေပါသေးတယ်။ဒါပေမဲ့အခုမွန်ပြည်တပ်ပါတီနဲ့လာဟုအဖွဲ့တွေ NCA လက်မှတ်မှာရေးထိုးတာဟာငြိမ်းချမ်းရေးလုပ်ငန်းစဉ်ရဲ့အရွေးတစ်ခုလို့မြင်တယ်လို့တီးပေါင်းမျိုးနယ်ရဲ့ပြည်သူ့လွှတ်တော်ကိုယ်စားလှယ်ဟောင်းဦးရဲထွန်းကတုံ့တက်ပါတယ်။အခုကတော့နည်းနည်းရှေ့တိုးလာတယ်လို့ကျွန်တော်တုံ
ตํารวจบัตรตบอราบัตรเปลี่ยนไปด้วยบ่บัตรเปลี่ยนไปตัวတော့ชุนุยเราละคํามาบ่ได้ด้วยไอ้เดต้าเนี่ยละแท้ชื่อนี่เลยไม่อมเลยขึ้นเลยเช็คก็ KIA เนี่ยနောက်ဆုံးတွေ့တာမှာတုတ်ပြာဟိုတမကခလောက်ပြီးတော့တုတ်ပြာမှာတွေ့ဖို့စီစဉ်ပေးတာပေါ့လေအဲ့ဒီမှာတတိထားမိတာတစ်ချက်က KIA က AA တို့ DNL တို့အMND တို့တခြားဖွဲ့တွေပါမှဆိုတာမျိုး
มาเดียวอะไรตัวเชื่อชอบตัวอะไรสุดเลยกบเมียเลยสุดสุดนี้เวลาเราไม่เอาเมียนู่บ่เลยยังน้องว่าตัวว่าสูบเพื่อนเนี่ยสุดนี้เมื่อสุดเลยเอาดอกที่เขาเปลี่ยนจะเอาบ่เนาะอะไรตัวเด็กชอบตัวเราตัวใหญ่เลยแล้ว ตรงตามาบอกเลยอ่ะยี่เล่าตรงตาดูจากเจ้ายามิวติงอ่ะรอเอ็นซีเอสาจะมามุ่งไปที่เนี่ยลาหูโรที่กันเนี่ยเล่นมาเยี่ยทุไลด้าฮะเอ็นเอลดีสุยากาพอสาวนี่เนี่ยยิ่งใจยิ่งลงงานสิ่งนี้ด้วยชิดแลนตัวเรือลุ่มยิ่งลุยยาบีเม่จะนั่งกันลงใจใจอยากพิจารณาเสียยิ่งใจยิ่งสุรีลงงานสิ่งนี้อารมณ์ออกมาโชคดีเมื่อสุยเนาะตัวเต็มมือจิตคู่นี้เนี่ยเราตรงตาลุ่มยาบูลุ่มตัวเอ็มยิ่งกูพิจารณาเลยโอ้ที่กันเนี่ยเราอ
ဒီကတည်းကရဆဲနိုင်တယ်ဒီတိုက်ပွဲတွေဖြစ်နေတယ်ကျွန်တော်တိုင်းနာလက်နက်ကင်ဖွဲ့စည်းတွေနဲ့ချင်းရောက်လုံးဖြစ်တဲ့ပြည်ဆောင်ဆွေးနွေးမှုတွေကိုလုံနိုင်မယ်ဆိုရင်တော့ဒါဟာဟိုစိတ်လို့ရှာစရာကောင်းတယ်တိုးတက်မှုလို့ပြောလို့ရပါတယ်အဲ့တော့လက်ရှိအခြေအနေမှာကျွန်တော်တို့အစိုးရနဲ့တော့တတ်မတော်အနေနဲ့တနိုင်ငံလုံးလွှမ်းခြုံနေပေါ့လေအပြစ်ခက်ရဆဲရေးကိုတစ်ဖက်သက်ထုတ
ဒီမှာထိုးတဲ့အဖွဲ့တွေနဲ့ရောလက်မှတ်မထိုးတဲ့အဖွဲ့တွေနဲ့ရောနိုင်ငံရေးအရသွေးဆောင်ဆွေးနွေးဖို့ဟာပို့ပြီးတော့အနားလာကောင်းသွားနိုင်တယ်လို့မြင်ပါတယ်။ငင်းချင်းရေလုပ်ငန်းစဉ်တွေအတွက်တရုတ်နိုင်ငံရဲ့အခမ်းကဏ္ဍဟာအရေးကြီးတဲ့နေရာမှာလည်းရှိတယ်လို့ဒေါက်တာရေမျိုးသိန်းကထောက်ပြပါတယ်။ဒီလက်ရှိမြန်မာနိုင်ငံရဲ့ငင်းချင်းရေလုပ်ငန်းစဉ်အပေါ်မှာတော့တရုတ်ရဲ
ก็ตัวเลยดีค่ะเดี๋ยวพี่มาตุ้งส่งเอาเลยไปที่เที่ยวไหนงานช่างเวรส่งยาแค่เอาตัวยาบาลเลยแล้วเช่นเช่นนี้มาเลยจันทร์รู้เที่ยวไหนงานยังทุกข์เลยฮะยามไหนงานงูย่องเลยดีด้วยแล้วเช่นยังยังยี่หนุ่มงานเสียงกูที่ยาวๆเหมือนอย่างปั้นหมูนี่เลยนี่ทำอยู่ก็สีบาลแต่ทำไมจันทร์รู้มีอาเซียนโอ้ตะเกียงเนาะที่ยามไหนงานยังยังยี่สิงคโปร์กูพิชาร์เรนี่ยามา เราสูญญาตั้มรอนเนี่ยได้ชี้แจงแล้วนั่นก็ยังพูดสิ่งที่จำมาเจ้าเนี่ยบอกเลยปุ่นลินเนี่ยที่ที่ยาวๆเพื่อส่งสื่อในนี้นั่นก็พิชามัวปอบิโรชี้จีเดลูมีมาเลยจ้ะจันทร์งานลูกใจจ้าอยากพิคายเซบิยิงเจียบุสราฮะจำมารอบกันเลยยอบุรีลูเมลูมีเจ้าเช่นเดียนักการเงินอุคคนทัวร์อุกาทับยาวาเลยคุณส่วนยิ่งก็ชิมบินเนี่ยเช่นบินเนี่ยมาได้บริพินิรามโอแต่ยินดาการเงินหน่วยนั่นก็ยิ่งการเงินเนี่ยจูจำมารอเนี่ยสุยารุจามา ปุ่นลิมิตามูชิกนั่งยิ้มสูนิวเวอร์ก็พันดีในมุลูเมลูเลยทักพี่อาวันเองจริงๆมีอะไรเนี่ยดีอ่ะส่วนอะไรที่มาเลยใช่ไหมเกี่ยมีเราเป็นยูแต่ยังได้ไปยากจริงๆส่วนเนี่ยตีดีแล้วเว้ยอะไรทำอะไรเนี่ยแต่ยังได้ไปเนี่ยอันนี้รู้สึกว่าไม่มาทายวิสกับเราไม่รู้ดีหรอกที่มึงอยากที่เราดีเชียวเดี๋ยวจะยี่อะไรสิมาเลยยี่อะไรมาบ่กูอ่ะกูจะรู้เชียวแต่ทำอะไรเนี่ยโดนเลี้ยวอะไร เรื่องเว็บบาลาวีอะไรจำเราต้องการเลยนะไอ้อะไรเว็บบาลาวีสิโลกอาลูกาโลโอ้เล่นยากุซิกายมีโลสามปีเดียวจะมาไม่เว้ยชีเดียวสุดยอดเลยจีบาร์เลยแต่เดี๋ยวสรุปแล้วโลตัวเว็บมันไทยมีสุดยอดแล้วก็รู้เว้ยดีเนี่ยตัวเป็นสุดยอดแต่ได้ยันดาเรนดาเราบอกว่า ยิ่งใช่ด้วยอารมณ์บ่าวเลยจะไปไหวมาพิลาดีอะป้าเจ้ามาเลยยิ่งมาเยลีลาต้องจะดูจากใจยามอยู่แต่ยังทับยาจักรอที่สุยาเย่ที่ยังยังก็ไม่เช่นเราบอกที่เอ็นอาร์พีซีที่เอ็นซีจูเชนลีฮะอากงเป็นเราอาเมกงกุลมีมาเลยเราบอกไม่ใช่สุยาอันนี้เนี่ยบอกเลยที่เราไปมาไม่เอาไปเลยที่ตัวสุนีเดียไปหาอินเดียมาอันนี้เราตุยยาบาลเลยสุยาเนี่ยตั้งเราเลยเนี่ยเนาะอู้ช่องอู้ยาตุยบีโร่ยังตัวเราตุยพิเศษมาตุยพิเศษ แกนแรงจงจิมุแกนแรงหนาเลยมุกุที่สองนายบีโร่โอ้ยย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 ย
နိုင်ငံမှာနှစ်ပေါင်းများစွာပျောက်ဆုံးနေတဲ့အမျိုးသားညီညွတ်ရေးကိုတိစောက်ကြဖို့နဲ့အတူနှစ်ဆက်တရာစုပင်လုံးနီလာကန်ဆွေလန်ကြောင့်ကနေပြီးဘလို့အခက်အခဲနဲ့စိန်ခေါ်မှုတွေရှိပါသေးဖက်ဒရယ်ဆွေပန်းနိုင်ကိုမရောက်ရအောင်သွားမယ်လို့လည်းထည့်သွင်းပြောကြားသွားပါတယ်ရှင်အာရဖီမြန်မာဝိုင်းစီစဉ်တွေကိုဆက်လက်တင်ပြနေပါတယ်ရှင်ကဲဦးလေးခုလည်းပဲဒီငင်းကြမ်းရေးအတွက်တရုတ်နိုင်ငံရ
ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီမိုကရေစီအစည်းအရုံးတို့တိုင်းနာလက်နက်ကိုင်အဖွဲ့နှစ်ဖွဲ့နဲ့ NCA လက်မှတ်ရေးထိုးခဲ့တဲ့အဖွဲ့ရှိဖွဲ့တွေကတရုတ်နိုင်ငံမှာသူကကိုယ်စားကြပါတယ်ဒီကိစ္စနဲ့ပတ်သက်ပြီးတော့ဒီရှမ်းပြည်ပြန်လည်ထူထောင်ရေးကောင်စီကဗိုလ်မွေးဆိုင်ငံကိုကျွန်တော်တို့အဖွဲ့သူမှဝေမာထွန်းကနေပြီးတော့ဆက်သွယ်မေးမြန်းထားပါတယ်ခင်ဗျာဟုတ
ตัวเนี่ยอ่ะทุกคนเลยเนี่ยแหละอภิเษกยังไงแล้วไม่ยืดทวีตาเพื่อเชื่อเพื่อนี่เนี่ยด้วยส่งเงินเลยสุบิโอที่อาลูกว่าบุ๋มีอาบารีมีอาสุนุกเรนนี่ทัศน์สิเลยลูกเช่นเชื่อเพื่อแล้วไม่ยืดทวีตาเชื่อเพื่อกูทราบอยู่วิเดียวสุดยอดเลยสุดโลที่ก็จะเราคู่ล้อเล่นพี่เนี่ยเราดูเนี่ยเนี่ยเขาเสพบ้านเนี่ยเนี่ยลุงอันสิงก็จะเราดู โอ้เชียร์ลินลูกได้แต่บอกว่าจันทร์เราอันยันเจ็บเลยได้แต่บอกว่าชิบะดีมาบ้านเราบุ๋มยูนี่เนี่ยเลยแล้วไม่ยืดทุบจันทร์ในที่เดียดีมีเอาไปอ่ะเพื่อคนนั้นเพื่อกูดีอันสิแล้วมาทุยกิจสารีมาป่าวเวนบุบบ่เนาะดีเดียวนั่งเงี้ยนี่เนี่ยกูยืบบุบสุรามยูเลยจังสุกเลยนี่ท้าเชียร์ลูกเลยจ้าหรือว่าดีนี่ท้าเยาว์ไปลูกชิ้นนี้มีอะไรลูกเชนเขาบอกเลยจันทร์เราต้องการฟื้นนี่เราเนาะจันทร์เราต้องการกูอาลงกับอาลงตีได้แต่เลยจันทร
เนี่ยมูซอล่ะเราต้องNCCที่คิดกันได้ก็เราต้องใช้นะที่อยู่เดี๋ยวเล็กๆท่าเราดังจากมูที่อารมณ์ป่าวในยี่กิสากูที่เดียวเปล่าเดี๋ยวในอาตมาจะไปรู้คุยทบทวนปีหนึ่งมาเลยสุดเอ็นนิทานเนี่ยเราต้องซื้อเนี่ยเกิดอะไรขึ้นบ้างเนี่ยที่ป้อมมาบ้านเราเดี๋ยวทุกคนจะเลยบอกว่าพามีอาเปียวเลยเอ็นนิทานมีอาชีเลยหรือวะแต่ดูเอ็นนิทานแล้วที่คุณอาจารย์เอ็นซีกูอารมณ์ป่าวในนั่นหมายถึงไหนกูที่บอกว่า ที่ก็จะรอที่เต้นสัญญาณอุณหภูมิจะในวิดีโอตัวเต้นสุนีดาบุสินจีเมสุดเดนิทานเปลี่ยวไปเลยเปลี่ยวไปก็เลยติดต้นเลยทำตลาดอุณหภูมิตัวสูงในอย่างตัวเลยจูซานีบาร์เลยสุดเดียวเอาไปดูสุดยังสุนีบาร์เลยปุ่มวยที่รู้ว่าโอ้ที่ยี่ปายมาเว็บบอลน้อที่นี่เนี่ยปุ่มวยที่เดียวทุกคนเลยเนี่ยจุ่ยเดียบบอลน้อโอ้สุดที่นี่เลยที่บอกที่นี่แล้วมาทุ่มเองมันจีเต้าลาวดิโมแครตสิยองนู่นเนี่ยจุ่ยไปอ๋อที่แล้วมาเยทูบีเอ็นเอา
ตัวเนี่ยผู้น้องมาทูจาเลยค่ะมิวมาจ้ามาสามเดือนชัดเจนนี่เนี่ยดากว่าห้ามมือหรือสี่ไหนละกูลองเสร็จแล้วจะน้องทำไมหูกว่าห้ามมือจะไม่ใช่เราปูน้องกว่าห้ามมือไม่ใช่เราเนี่ยจะน้องทุกคนเอาหนี้ไหนไปไหนได้ในท่าสิเดยังจะน้องทุกคนทำได้ฝ่ายสี่เอเซนดานิวแล้วทุ่มเลย ว่าเส้นทางนี้ยากสิเอาเนาะจันทร์เราเล่าสั่งนี่มาเลยวะเนาะทีนี้พอเนาะดีแล้วมาทูมันน่ะพ่อเลยมาดีน่ะพ่อเปลี่ยนบ่ดียังคันบีมีตากังสีเอียงสีก็เลยจ้าโอ้แล้วมาทูในเนื้อส่วนอันนี้ทำอยู่เลยจ้าเกลี่ยทำไปแม่ดีมาเจ้าอยากจะคู่จ้าบ่เนาะจ้าโอ้แต่หนูนี่มีอาหมูไม่ใช่บุ๋นส่วนเลยทำอยู่เราเอียงสีแบบก็เราเปลี่ยวเลยถ้าจ้างแล้วมาทูเปลี่ยนผู้ส่วนทำอยู่เปลี่ยวไปแม่น่าไปบ่เนาะดีเจมซีด
ဒါကတော့ရှမ်းပြည်ပြန်လည်ထူထောင်ရေးကောင်စီကဘုံမူးဆိုင်ငင်ကနေပြီးတော့ဆက်ဘုံမူးဆိုင်ငင်ကိုဆက်သွယ်မင်းမြန်ခဲ့တာဖြစ်ပါတယ်။ အခုတော့ဒီမက်ခင်မာရဲ့ဆောင်းပါးတစ်ပုဒ်ကိုလည်းတင်ပြပေးဖို့ရှိတယ်မလားခင်ဗျာ။ဟုတ်ကဲ့ပါရှင်။ဒီလိုပါတထောင်960လေးကျော်ခုနှစ်မှာတိုင်းရင်းသားတွေဟာစီးလုံးညီညွတ်စွာနဲ့လွတ်လပ်ရေးရရှိပြီးဖြစ်ပင်းလုံးစားကြုပ်ကိုချုပ်ဆိုနိုင်ခဲ့ပါတယ်။အဲ့ဒီအချိန်ကရရှိခဲ့တဲ့ပင်လုံးစိတ်ဓာတ်နဲ့87%အကြာဒီကနေ့ကာလမှာရှိနေတဲ့ပင်လုံးစိတ်ဓာတ်ကွာခြားပုံတွေအ
Tajao. Go by Utu in and lay Lujan Epojon on Sane, Diana Gonzaniga. Dine and Nango Dari, Sunni, see young Ebido, Ninu Yeti Saukejabai. Hanguya, Lisa Kunakuni, free for last Sunday anima. Lula ye, Shibi, Shanti Dama, Benlu Muma. Pamadine, down and every Bubang ye dread the Bordun Yijang, Benlu Sajogo Chuso Nangabai. Pujon on San Usamido, Diana goes a lend Nasat Dong U, Benlu Sajoma, Lama Yito Gejabai. Lula ye, Lian Yashi ye. လည်းရပြီးတဲ့နောက်မှာလည်းပြည်တော်စုညီမနိုင်ငံတော်အဖြစ်ငင်းချန်းစွာအတူတကွာရှင်တွဲနေထိုင်ရေးကိုသဘောတူညီခဲ့ကြပါတယ်။အဲ့ဒီပင်လုံစာချုပ်ချုပ်ဆိုနိုင်အောင်စိတ်ဆော်ခဲ့တဲ့စိတ်အင်အားကိုပင်လုံစိတ်တဲလို့ခေါ်ဆိုကြပါတယ်။ပင်လုံစာချုပ်မချုပ်ဆိုမီဆန်နှစ်ကြော်လောက်ကလေးကမွေးဖွားခဲ့တဲ့ကပြားဆရာကြီးကိုလေးအင်းဝါကုံကြီးကသူတိခဲ့တဲ့ပင်လုံစိတ်တကူအခုလိုဖွင့်ဆိုပြပ
ပြောင်းလဲဆိုပြီးတော့အဲ့ဒီမှာပင်လုံကိုရအောင်စီအောင်ပြီးတော့ဘလို့ဟာကြောင်ဝင်တောင်းလာအဲ့ဒါပင်လုံဆိတ်ရမယ်ပင်လုံမှာရရရခဲ့ဘူးရဲ့ဘူးရင်းမျိုးရဲ့ဘူးပြန်ယူလာပင်လုံဆိတ်တဲ့နဲ့ချုပ်ဆိုခဲ့တဲ့ပင်လုံစာချုပ်ဟာမြန်မာနိုင်ငံမှာနေထိုင်ကြတဲ့တိုင်းရင်းသားအားလုံးရဲ့စီလုံးညီညွတ်မှုကိုပြသနိုင်ခဲ့တဲ့တာရခကောင်တစ်ခုဖြစ်တယ်လို့ပြည်ထောင်စုနိုင်ငံတ
ตอนนี้ท่านยี่ห้าบีบีจีนเนี่ยพิมพ์ลาดีบ่าวถ้าเป็นลงสาจุชุดสุดเกเรของสองจีรุยเกิดที่สกาโกน่ารู้เรื่องเต็งเต็งกลางเทพโพราอาเนกเกลุพิเตลุสายเสียมามีเชียงเวกาทับยาบาลีอาจารย์น้าตาบุจูกาเปเรียบยอมมาสินะเพิ่มทัชเชียวท่ายาเมย์สุดยอดพงพิเศษอะไรทับยาเมย์ไอ้สุดพิเศษเดียมาพิลาอุบะเอามาพิลาเลยข้าจารอแต่ยี่นาเรียเอ็งมาแต่ในการงูดาราบ่ ไอ้รู้แล้วเลยข้าจารอที่นี่เป็นรูปเป็นรูปเด็กขมารอแต่ยี่นาเรียเสกเข้ามาหน้าตาดีบ่เนาะตัวกูกระดิ่งใจมันรูปเดียวรูปตัวทบปากว่าอะไรกูเป็นเนี่ยแล้วกูเอาเชียวกูเตรียมสาดาแล้วกูมาต้องเชียวแต่นี่วิวเสียสำคัญเอาบอกไว้แต่ยี่นาเรียรูปเดียวรูปสี่ก็มาเลยป่าเลยเนาะก็มาเลยแต่ยี่นาเรียกูแบบคุยชะคาละแต่ยี่นามาคุยชะคาละมาหูประมาณชิ้นเดียวคุยชะคาละเอาเชียวตัวก็คุยชะละดิ เอาเจ้าตัวคุยชาอะไรเด็กขาดเราเพราะมาชิ้นเดียวนี่เจ็บใจเราบ่เอ้ยลูกอันนี้มือจะจับบีเรนเซ็ปชะลาเกย์บีบีเรนเซ็ปจ้าลาเรค่ะสี่วันกว่ามือปูมีอะไรลูกเป็นลูกเสียชัวร์เนี่ยปูวิลายาบาร์เรลูกเจ็บใจเราการอกระยาเสียมาอังเปิ้มเจ็บบาร์เรคือแต่บ่สี่วันเนี่ยจ้าเราสี่วันเขาแค่เขาแต่สุดท้ายยังไงนี่ที่เราเจ้าเลยก่อนไม่บอกคนเดียวเบอร์ได้ยังไงสิไอ้เงาจีอุปยานนัวจ้าเราแค่เรา เราไว้หนูจ้ามาใจว่าจริงจริงนี่เว้ยดูดูมือดูดูเว้ยลืมมามาหาอะไรไม่ได้เนี่ยลืมมาเลยคุยบูมอยู่เนี่ยบ่ก็ลืมว่าเลยลืมจมูกเลยลืมจมูกเว้ยลืมจมูกเว้ยตัวที่ดีลืมจมูกเลยลืมยาวเป็นลงสิ่งเดียวสุดเลยแต่ไม่กูที่เนี่ยไปเป็นปูจ้าลายไปไหมแต่แค่เนี่ยตารามารอเอริสกับลงเนี่ยวิ่งกว่านี้เสียพี่เดียวสุรา ที่นี่ที่จานี่อาจจะพิจารณาได้บ่ได้เนี่ยตัวทวดแตงอยู่หมู่คนนี้ก็ตีขันนี่วะเลยแต่แค่เนี่ยตารางเนี่ยวิ่งกว่ายาลารีตัวเจ้าอินเดียก็จะคู่กูเสียจีกูลีเอ็งว่ากูยิ่งก็คู่ลูกเปียบจ้าวะเลยจ้าวสิบุตรน่าเลยกว่าบุรุษองค์สังอ่ะลูกยานี่ลูกอ่ะใจเป็นคนกูร้องมาใช้องค์สังไม่เป็นไรเลยพยายามอยู่ยาวยาวที่เราหนีไปแต่ปุ๊บไอ้ลูกเงาเปลี่ยนยังไงกูที่ลูกไปชั่วกว่าจานี่ยูเข็มมอง ไปเข็นมันช่องกว่าไปเข็นสู้กว่าไปเข็นลูกกว่าไอ้คนนี้กว่าไปเข็นบาเซนกว่าคุณไปกับเสียสันช่องกว่าเสียงอ่ะคุณไปกับสมาร์ทกว่าเสียงวันร้องกว่ากับเชียงอ่ะเชียงอ่ะอ้วนดูมองกว่าดูแลดูเวลาเกี่ยมมาบักเฮงกว่าปาร์ฟเฟชชั่นอลบอลลี่ยังไม่ยันละกว่า
aku ayu profesional politician itu, ni bila bila ni, pemahami menyelidikan orang China itu, aku lupa. Tapi aku profesional politician, cuma tapi aku tak mengajar aku, hampir bila. Aku mesti ni bukan dia, cakap macam aku. Jadi masih aku jangan jadi luaran, apa pun. จะอะไรรู้เรื่องนี้อะกว่าที่นี่ประมาณยังไงกูเราได้ละมั้งกูว่าตัวยังไงรู้เรื่องมีปีว่าเชื่อสิบปีแล้วใช่ไอ้รู้ไอ้รู้เนี่ยใช่ไหมดูดิต้องจริงๆไม่ใช่ละก็ที่นี่บางยาสาวผู้ชายสั่งจูดาลาเลยปีหลังสุดแต่ยังได้ยินอยู่เยอะป่ะเนาะไอ้ยานี่เป็นอะไรเช็คคะแนนยังจะยังไม่ยับดีอ่ะที่ไอ้ที่ตายมุทิเสด็จลูกสาวสู้ลูกจันนาละเท่าไหร่ป่ะกูจะกูบัดเลี้ยงลูกทั้ง เป็นเราสิจันเนี่ยยังจันเนี่ยปีหลังสุดที่สาวยิ่งขี้ละฮะวิ่งกว่าจันนั่นลาบิเม่ก้าวมีมีอะไรดูการอ่ะสายุสยาเนื้อเว้นเนี่ยพี่ป๋าเลยโอ้กูสิเล่นเนี่ยนั่งอันที่กูเจ็บกูลาลาเก้าเนี่ยชินีป๋าเลยจันนวาระพี่หลังสุดสิจักก็สิจะเปลี่ยนตัวเองไม่เหมือนตัวเองดูเทมาเลยตัวเราเปลี่ยวการีอะไรชินีละบ่เลยโอ้ยเอาสันชีสิงห์ก็จะเอามาแต่เนี่ยวันนี้สกัดเลยนายพี่ว่าเลยจะทำอะไรที่มาพี่เว้นมาเลยเว้ยเรื่องมังพี่ว่า
ကျွန်တော်တို့ကကောင်းကောင်းနဲ့လည်းကြည့်လို့မျှော်လင့်နေတာပဲရှိပေမဲ့တကယ်လက်တွေ့ကောင်းဆက်ထောအားမဲ့ဖြစ်နေမှုမှာဒီပြောကားတွေကတော့တော်တော်ကိုဖြည့်ဖြည့်ရအောင်လုပ်ချင်ပါတယ်။ဒါမို့ကြောင့်ဆန်နေစောကြံရတဲ့ကောင်းဆက်ပါပဲ။ဒီနေ့ကျင်တဲ့ဘဝစသီးစံမတူနိုင်ပါဘူး။ဖြည့်ပြမှုတွေလည်းလည်းညံ့မှုတစ်ခုကိုကျွန်တော်တို့သိဆောက်ယူကြမှာပါပဲ။ဆရာနေဝင်းမြင့်လိုပဲဆရာရေးဆရာ
ก็ไปอุทัยนั่นเลยลูกจันเนี่ยผมจะอ่านสารเนี่ยแต่ยังน่ากังวลอ่ะพี่รุ่นสิจะเปียกผู้ที่กาลูกเปียกว่าเลยกายจะเฟ้อแล้วเล่นเล่นสิ่งละไม่กูยินดีอ่ะมันจะรู้อะไรหรอเส้นนู้นเลยช้านาลาวะพี่แต่บ่ได้ยินจะว่ารอต้องสอนยินดีต้องยินละวะนี่ลูกงานเราเสียงกูเสียงสูงละกูว่าคันเนี่ยลูก ใส่ชามามีเชียงเวลาเนี่ยเปล่ามีอาสวะที่มึงกูซื้อยี่ตัวยองกันยี่สังเกตีที่กันเนี่ยมันนั่งงูอุ้งสองนี่เลยตัวองค์สามสุจิโกตัวพ่อเจนตัวคู่เจนสิกาในตลาดกูยี่บุตรเลยลูกสาวเลยตรงจุดตรงนี้มุดตัวคู่สิบตัวเองเอ็งมาตัวอุ้งสองสิบยาวตัวเสียลูกดีกว่าตัวพ่อเจ้าเอ็งลูกนี่ลูกพ่อเลยสักคราวต้องนี่ละเขาไปต้องนี่ละเลยสิ่งตัวองค์สุจิโกเจ้าเอ็งลูกเดียวเป็นลูกกูยี่เนี่ยแต่เนี่ยมาเกะคู่จุดมึงเฟรย์เราได้เชียง
โอเคပါရှင်ဒါကတော့ပင်လုံစိတ်တဲ့အကြောင်းကိုRFA ဝိုင်းတို့တို့ထပ်မှစူးစီးတင်ပြသွားတာပါကဲဦးတင်အောင်ခိုင်အခုတော့သတင်းပေးဖို့ချက်တပုတ်ကိုလည်းကျွန်တော်တို့တစ်ဆက်ထည့်ထုတ်လိုက်ရအောင်ပါနော်ဟုတ်ကဲ့ခင်ဗျာခုနကသတင်းထဲမှာကြားခဲ့ရသလိုပါပဲဒီဆက်သွယ်ရေးဥပဒေပုံမှန်66ကာဒီနဲ့တရားစွဲဆိုခံရရဲ့မြန်မာနိုင်ငံကသတင်းအက်ဒီတာချုပ်ကိုဆွေဝင်းအမှုနဲ့ပတ်သက်ပြီးတော့
ซื้อสวยขันยาดูมีมาน้องเดินทางน้ากันเอริตาจูกู้สวยเว้นเลยลายเอาเข้าไปเลยที่อายุเจ็บบีมาที่เอลูอุจอมอยู่ช่วยกันเอริตาจูกู้สวยเว้นเนี่ยเสียเราอุบิยาตุกุกระโดดจ้ามันยังมุกโยเต็มไปเมลูเปลี่ยวเข้าไปเลยเชื่อใจเลยลูกชิ้นมาสวยใจเป็นชิ้นเอริมาเสียเราอุบิยาตุกุเสียเราอุบิยาตุกุยังชีวมุกนับปุ่นได้ได้บีโรอุดมเนี่ยชาบีต้องมันเลยลูกชิ้นชอบแต่เจ้ากาจีเตลูเลือดอะไรมุกจะน้องยงเต็มไปเลย ชงเจียนปีมาโกสวยเว้นเนี่ยตัวเยอะอุบลเจียนไปอุกขึ้นมาเมียงาทเรนสาเชียงเลี้ยงไว้ปิโลเขวาเลยเอริทเรนสาเชียงเลี้ยงไว้มาโกสวยเว้งาเสียเราอุบลได้ตัวก็มาจ้องมันนั่งจ้องคู่ลูกเปลี่ยวไปเลยเสียเราอุบลได้ตัวก็ปกุยมุ่งดีมุ่งสีบ่าวเนาะตัวมาจ้องมันนั่งสุดอะไรเลยจ้าหูเข้ามาหูตาตีอยู่ตาหูตีตัวบ่าวตัวบ่าวอะไรมีสีบ่าวฉะนั้นพยายามมาจ้องมันนั่งเลยสุดอ่ะที่มาเนี่ยคือชาติคู่
ဒီနေ့ရုံးသိမ်းမှာတော့ကိုဆွေဝင်းနဲ့RFA သတင်းဌာနနဲ့မေးမြန်းထားတဲ့ရုပ်တံမေးမြန်းချက်တွေကိုတရားလိုဘက်ကတက်တည်အနေနဲ့တင်သွင်းခဲ့ပြီးအဲ့ဒီတက်တည်ကိုတရားရုံးကလက်ခံခဲ့ပါတယ်။တရားလိုပြတက်တည်အဖြစ်လက်ခံလိုက်တာကိုပြန်လည်ပြင်ဆင်နိုင်မှုခရိုင်တရားရုံးကိုဒီတစ်ပတ်အတွင်းတင်ပြသွားမှာဖြစ်တယ်လို့ကိုဆွေဝင်းရဲ့ဥပဒေကြံပေးဦးခင်မောင်မြင့်ကပြောပါတယ်။ ဒီကုပ္ပရေကိုပြန်လဲပြင်ဆင်သုံးသပ်ပေးနိုင်တယ်မန္တလေးခရိုင်တရားရုံးကိုရာစုအယူခံမှုဖြစ်ဆက်လက်ပြီးကျွန်တော်တို့တင်ဆက်လျှောက်ထားသွားမှာဖြစ်ပါတယ်။ဘာကောင်းအကောင့်အသုံးပြုသူမြန်မာနိုင်ငံတရင်တောင်ကျောက်ကိုဆွေဝင်းဟာပြီးခဲ့တဲ့နှစ်ဖေဖော်ဝါရီလ22ရက်နေ့နဲ့20ရက်နေ့တွေမှာသူ့ရဲ့လူမှုကွန်ရက်စာမျက်နှာမှာရွေးကောက်ပွဲပြီးခဲ့တဲ့ကအတန်တိတ်သွားတဲ့မဘာသာပြန်
ဒီကြောင့်သောလကွေကိုလွတ်လပ်စွာကြည့်ရှုဖို့အတွက်ဗြိတိရှ်စစ်တမတော်တစည်းဟာနောက်လာတဲ့မှာတောင်တရုတ်ပင်လယ်တွေကိုထွက်ခွာဖို့ရှိတယ်လို့ဗြိတိရှ်ကာကွယ်ရေးဝန်ကြီးကာဗန်ဝီလျံစန်ကဒီနေ့မှပြောပါတယ်။အဲ့ဒီပင်လယ်ရေကြောင်းခီးစဉ်ကိုစတင်နိုင်ဖို့အတွက်ပြီးခဲ့တဲ့6လကလေးကဗြိတိရှ်အာဏာပိုင်တွေကစီစဉ်ခဲ့တာဖြစ်ပြီးတောင်တရုတ်ပင်လယ်ပြင်ထဲမှာစီးရေးဆိုင်ရ
ပြီးတော့မိခင်နိုင်ငံကိုတော့တရုတ်တောင်တရုတ်ပင်လယ်ကနေတဆင့်ပြန်လည်ခုံမောင်းလာမှဖြစ်ကြောင်းနဲ့တဟာဗီရိရှာရေးတဲ့ရဲ့လုပ်ပိုင်ခွင့်ဖြစ်တယ်လို့လည်းဝန်ကြီးဝီလျံဆမ်ကပြောပါတယ်ဒီတမောဟာပိုင်းနဲ့အရင်ပွားနေတဲ့ရှေ့ပြန်မှာတနအီမိုင်တရား20နှုတ်အတွင်းခုံမောင်းမှလာစွာကိုတော့ဝန်ကြီးကတည်တည်ချာချာမပြောသွားပါဘူး အမေရိကန်ရေးတဲ့တမောတချို့ဟာလည်းတောင်တရုတ်ပင်လယ်ထဲမှာသူတို့ရဲ့ရေကြောင်းဆိုင်ရာလွတ်လပ်ခွင့်နဲ့ခုံမောင်းနေခဲ့ပြီးကြီးလို့ခုံမောင်းနေတဲ့အတွက်တရုတ်ရဲ့ပြင်းပြင်းထန်ထန်ဖြစ်တင်တာကိုလည်းခံနေရတာဖြစ်ပါတယ်ရှင်။လုပ်ငန်းများအရှုံးပေါ်နေတာကြောင့်တောင်ကိုရီးယားမှာဖွင့်လှစ်ထားတဲ့ American GM မော်တော်ကားစက်ရုံ၄ခုအနက်တစ်ခုကိုမေလကုန်မှာပိတ်ပစ်မှာဖြစ်ပါတယ်။အခုလိုပိတ်ပစ်မဲ့စက်ရုံဟာ ဆိုးမြုပ်အနောက်တောင်ဘက်မှာရှိတဲ့ဂွန်ဆန်းစက်ရုံပဲဖြစ်ပါတယ်။ဒီစက်ရုံမှာအလုပ်သမားနှစ်ထောင်အလုပ်လုပ်ကြနေတာဖြစ်ပြီးတော့စက်ရုံပိတ်ရေးလုပ်ငန်းတွေဆောင်ရွက်ဖို့အတွက်အစိုးရဘိုင်းနဲ့အလုပ်သမားသတ်မှတ်ကနေပါညှိနှိုင်းမှုတွေပြုလုပ်နေပါတယ်။ဒီဆောင်ရွက်ချက်ဟာအရှုံးပေါ်နေတဲ့အခြေအနေကနေပြီးတော့အကျိုးအမြတ်ရရှိဖို့ပြန်လည်ပြင်ဆင်ဖွဲ့စည်းမှုအစီအစဉ်များ
ကိုပိုင်အုပ်ချုပ်ရေးနယ်လူလိုက်လူကျန်တဲ့ပို့ကြောင့်အဆုံးဖြတ်ပြီးမယ်လို့ကုမ္ပဏီဥက္ကဋ္ဌကရိုက်တာသတင်းဌာနကိုပြောပါတယ်။တန်ကိုရီးယားသမ္မတဟောင်းဘက်ကွန်ဟေးရဲ့တငယ်ချင်းတစ်ခုဖြစ်ပြီးတော့အာနာအလွဲ၃၀မှုနဲ့ဆွဆွဲခံနေရတဲ့ချွဲဆွန်စီကိုဒီကနေ့မှထောင်းနဲ့အနှစ်20ချမှတ်လိုက်ပါတယ်။ ဒါပြင်လဲချွဲစွန်စီရဲ့အမှုဖြစ်တဲ့လော်တေးစီးပွားရေးဥက္ကဋ္ဌလုပ်ငန်းရှင်ကိုလည်းထောင်းတန်းနှစ်ခွဲချမှတ်လိုက်ပါတယ်။ရှင်ဟာသမရဘက်နဲ့ချွဲစွန်စီကိုလက်ငွေအမေရိကန်ဒေါ်လာ6တန်းခွဲပေးမှုနဲ့ပြည်တံချမှတ်ခံရတာဖြစ်ပါတယ်။သမရဘက်ကွန်ဟေးဟာအဂတိလိုက်စားမှုအနာကိုအလွဲ၃၀လုံးမှုအချက်တိုင်မှုတွေနဲ့အမှုရင်ဆိုင်ခဲ့ပြီးတဲ့နောက်ပြီးခဲ့တဲ့နှစ်မတ်လကသမရရ
Mukisari, Pabone Jimabe, Rabane, Plastic Tulu Yi Lungama, Adiga, Tongare, Darubia, Sitamu, American Gani, Zipo Bonnet, and Twinne, Community Kugu, Tio Sugani, Bio, Sinin with Tinjala Bade, Ericomniha, Taiwan, Tongkuria Dugani, Bio, this timing, Darubira. Sirigo, Pumanzi, and Ayaga, and Nuan, if
ဆိုစင်းတဲ့ရောင်းတဲ့အတွက်ကြောင့်တရုတ်ကုမ္ပဏီတွေနေနဲ့အများကြီးထိခိုက်နေတာလေလို့တရုတ်ကုန်တဲ့ကုသန်းဝန်ကြီးဌာနကပြောပါတယ်။အဲ့ဒီဆေးဟာတရေတဲ့ပစ္စည်းတွေကိုနဲ့ပလတ်စတစ်ပစ္စည်းတွေနဲ့ကားတာလို့ရာဘတ်ဖက်ကုမ္ပဏီထုတ်လွှင့်တဲ့ခါမှာအဓိကကြားတဲ့ဓာတုဆေးရေပဲဖြစ်ပါတယ်။ဩစတြေးလျနိုင်ငံရှေ့ဘက်ပစ္စည်းတွေတမုတ်တရားတွေကတိုက်ကြွမှာဒီကနေ့အာရုံ
ကပပလမ်းကြောင်းနဲ့ကိုရောက်ရှိနေတဲ့ISSIS နိုင်ငံတကာအာကာသလေ့လာရေးစခန်းတွေအစားအစာနဲ့လုံခြုံရေးတင်ဆောင်လာတဲ့အာကာသယဉ်တင်ဟာရုရှားနိုင်ငံဘီကိုနော့အာကာသစခန်းကနေဒီကနေ့ထွက်ခွာပါတယ်လူမပါတဲ့အဲ့ဒီအာကာသယဉ်ဟာကြာသပတေးနေ့မှာ အရဖီမြန်မာဝိုင်းစီစဉ်လေးကိုဆက်လက်အသံလှည့်ပေးနေပါတယ်ရှင်။ကဲဦးလေးခုတော့ဒီအပတ်စဉ်ကဏ္ဍတစ်ခုဖြစ်တဲ့လူမှုစီးပွားကျေးမှုပြင်ဆိုတဲ့အစီအစဉ်ကိုကျွန်တော်တို့ထုတ်လင်းရအောင်ပါနော်။ဟုတ်ကဲ့ခင်ဗျာဒီဦးမျိုးလွင်အပတ်စဉ်တင်ပြနေတဲ့အစီအစဉ်ပဲဖြစ်ပါတယ်။အခုတစ်ပတ်မှာတော့ရန်ကုန်မြို့မှာစတင်တော့မဲ့အဆင့်မြင့်ကျောင်းဘတ်စကားတွေပြေးဆွဲရေးအစီအစဉ
ลูกอาลงลูกดุกะปีนี่เดยังจะจัดเดเดลามอมาสิกาเมเบียมาดาปิณีเดเจตนาฤกูพี่ชิมุฉีลันตะลันหนองมะลันอะดีเกมาเบยังคงได้สัวหาน้อมแทปยัตนาติตะคูกูหลั้นมุฉีลันซะปิณีบาบีเอรากะรอลาเมะ 2018ခုဆောင်ရဲ့ကြီးကြပ်ကုတ်ကဲမှုအာဏာပိုင်အဖွဲ့ပါအရင်မထသားကိုဖျက်သိမ်းပြီးပြန်ပြီးဖွဲ့တဲ့အဖွဲ့ဖြစ်ပါတယ်အဒီကော်မတီဟာလာမယ့်2018ခုနှစ်ဇွန်လကျောင်းဖွင့်ရာသီကစကျောင်းကားအနေနဲ့ပြေးဆွဲပေးမဲ့ကားတွေဟာတတ်မှတ်ချက်17နဲ့ကန့်ညီမှပြေးဆွဲရမယ်ဆိုပြီးကြေညာထားပါတယ်အဓိကကြတဲ့အချက်ကတော့အဲ့ဒီကားတွေဟာလူ100ယောက်နဲ့အသက်တင်နိုင်တဲ့မိုက်ခရိုဘတ်မီနီဘတ
Jong do Jong Nari, Bay and Ye, Kinshin Ye, Dwellu Subare, Woman Limpio Amesoye, Jango Dainsua, a Gulu, a season Satembo, Natown Sakona Kune, Jong Puya, the Matanging Rega, season Gedaba, Tabi Mele, Let Du Majalo, a Loma Picketaba, a good Bayu Egene, D. Sengu, Pambi, a county poor Janavale, Jango Dain when you joke, Eddie Seku, a county poor. ออมเยบามล่ะสุดาอกุตบะซวยหน่วยจิจาออบายังคงมาจ้องก้าฤเนี่ยสนิทจะปี้ซวยปี้เยสุเรซึ้งซาเจ็ดซาปี้ปอบ่ลาเรอจองนี้หาเย็นย้อจัดที่หมู่เป็ดนาที่ชิงยามาอถอกคู่ขึ้นสิบว่า อาลงติจาปีเดตยังคงอยู่เลยกาเนเมจีจองด้วยชียาล้านด้วยมาเมเนจองเดชเชนเนี่ยนี่จองซึ่งจีการ์ดด้วยลงไปบาร์เร่ที่กับเจตนาการโอจองนามีบาร์ด้วยฮะเตี่ยวเชียงกูไปการ์ดเนี่ยตุลุคลีด้วยกูจองจูจองบุลุดาอันนี้จองจูจองบุลุดเดมีอาพยาลาเร่กูไปการ์ดด้วยจองนี่ปะวันเนี่ยมายัสยาเนียมชีราน้องเสด็จเวนี่เนี่ยจองจูจองบุลุดเดกูไปการ์ดด้วยฮะ ยินสีกันหลังสีกันกูมาไล่หน้าไปการ์ดกูยัดเช่นเนี่ยมายัดจ้าระการ์ดกูแต่สัญญายินที่เยรีอ่ะป่าวเองประตูกามาสีกันเพ่งดึงเยกูเยเยเต็นเนี่ยมาลุเยระมาลุไหนหน้าจะเอาไม่ผิดไปเลย
အဲ့ဒီအတွက်ရန်ကုန်ကရင်ကျော်ချက်တဲမှုကိုပို့ပြီးစိုးစီတဲ့ကျောင်းတွေရှိကရင်ကျော်ပိတ်ဆို့မှုကိုဖြစ်ရှင်းရမယ်ဆိုရင်လက်ရှိကလေးတယောက်ကိုပိုင်ကားတစ်စင်းနဲ့ကျုပ်ပို့လုံနေတဲ့နေရာမှာကျောင်းကားတွေနဲ့ကျုပ်ပို့လုံလိုက်ရင်တက်တာနိုင်နေဆိုတဲ့စိတ်ကူးပေါ်လာပါတယ်။တခြားတစ်ဖက်မှာလည်းအဲ့ဒါလိုကိုပိုင်ကားတွေနဲ့ကျောင်းကျုပ်ပို့လုပ်တဲ့မိသားစုအများစုဟာလူလက်တန
ဒီနေ့ဆိုမဖြစ်ဘူးနိုင်ငံတကာမှာလို့လုံညုံဆက်ချရတဲ့အစင်းနဲ့ကားတွေဖြစ်မှဆွဲဆောင်နိုင်မယ်လို့စဉ်းစားခဲ့ကြပူပါတယ်။ကောင်းပါပြီ။ဒီအချက်အကောင့်ထဲပေါ်မယ်ဆိုရင်လက်ရှိကိုယ်ပိုင်ကားနဲ့ကျောင်းကျူပို့နေတဲ့ကလေးနဲ့မိဘတွေကိုကျောင်းကားအသုံးပြုလာအောင်ကောင်းမွန်ပြီးလုံညုံဆက်ချရတဲ့ကားတွေအသုံးပြုလာအောင်နားချစီယုံဆွဲဆောင်မှုပါပဲ။တကယ်နဲ့တဲ့ ကျောင်းပတ်ဝန်းကျင်မှာရင်းစည်းကမ်းလမ်းစည်းကမ်းကိုလိုက်နာအောင်ပြပြတတအရေးယူမှုတွေဆောင်ရွက်ဖို့ပါပဲ။ဒါဆိုရင်ကျော်ချက်တီးမှုကိုအားပေးအားမြောက်ပြုတဲ့ကိုပိုင်ကားနဲ့ကျောင်းပို့နေတဲ့ကိစ္စညော့နေသွားနိုင်ပါတယ်။ဒါပေမဲ့လက်ရှိရန်ကုန်တိုင်းအစိုးရပြဿနာဖြေရှင်းပုံကတော့အဲ့ဒီနီးမဟုတ်ပါဘူး။လက်ရှိကျောင်းကားအဖြစ်ပြေးဆွဲနေတဲ့ကားတွေအားလုံးတုံးလို့မရတော့ဘူး။ကိုရီးယား
Japan the Baye, Myanmar, Melbourne Gari, Pinyaba, Ari Garigo, Jonga appear, Pubian Pione, Piswen Nijara, Tipare, Leshi Yangudan, Sua Tamache, Yasoyen, Edlu Piswen, see him, Natango Shire Gari, Piswen, Mayarobe, Onaria, the same with Jangwe, Tain Tonya Lea Jordane, Pegai Mini Bustry, where be Swayame Sure, the war Pinibare, Tidre. จองกาปีซวยได้โรงงานลงนี่แหละองค์นาอาลงนี่บาไอ้ตะหลองงวยจีไม่ตัดหน่ายดอโรงงานนี่อย่าใส่กองอย่าใส่ตัวหน่ายมาเด้ตะชาแท้ๆมาတော့บุญญีจุกผู้เพียงตั้งหาจองกาฤอิ่มมีผิดโพสุบีต้ายสัวบัจเจกก็นี่โคเรียลุเบไกมินิบัสอสีเนี่ยเวทาบีรายเออร์โกลเด้นแฮนด์ลุคโคเรอะเหมียบ่ายกุมนี่ตะคู่ถองหน้ามาเด้ลาแม้เนี่ยตุบัสกาฤอาลงวนซวยหนองเล็กชิจองกาอะตองปิ่นี่ดาเยเซบุญบงหลอกเบซวยหน่ายมาลิเม ดาวรองกูบายกาเนี่ยจ้องเตะနေသူတွေကိုတွေ့ရမယ်အခြေအတွေ့တွေ့မှတ်သားသေးပါဘူးပြောရမယ်ဆိုရင်လက်တွေ့မကြအလုံးမဖြစ်နိုင်တဲ့စိတ်ကူးရင်မှုတစ်ခုဖြစ်နိုင်ပါတယ်ရန်ကုန်တိုင်းအစိုးရဟာအခုလိုကျောင်းဘတ်စကားနဲ့ပတ်သက်ပြီးစီကံထုတ်ရတာဟာကျောင်းသူကျောင်းသားတွေဘေးအန္တရာယ်ကင်းရှင်းရေးအတွဲလို့ဆိုပါတယ်ဒါဆိုရင်လက်ရှိပြေးဆွဲနေတဲ့ညာမောင်းလိုက်ထရက်ကားတွေအသုံးပြုပြီးဘတ်စ
Bahu, the Gero, John Bascarigo, Senilja Pisibu Suraha, Jinjo Chatimugo, a tidy of Pishimu Lugara, Surago, Mamibu Luare, Didre, Kubankane, John Denide, Kalidwi, John Pascar, Kongone, John Tela, Siyon Swissamu Luare, Damamho, Yamonga, John Ariha, American Korean, a chapum yobi nangani malu, a simian carri piame, a chakari name a pisoya bulu, tamalayan, letu imajari a dre, a season the jalem a pit, John Pascari, piso mudule, senimaja. Jinjo chatele, mateta, when you joke a segui mugu, ana thong a counter po mu pit, gay a pit in aguda, kan na majo, dinjale abate. တကားတော့ကျန်ကုန်မြို့မှာအစင်းမြင့်ကြောင်းဘတ်စကားတွေပြီးဆွေးစီစဉ်တဲ့ပတ်သက်ပြီးတော့ဦးမျိုးလွန်ရဲ့ဆောင်းမတဲ့ဘုံနဲ့တင်ဆက်ထားတာဖြစ်ပါတယ်ဟုတ်ကဲ့ပါရှင်အခုတော့ဆေးရဆိုးတာဝေးထုတ်လုပ်တဲ့ကင်းဒီတိုင်းသားဘာသာစီစဉ်ကိုနားဆင်ရမှာပါတတင်းတွေထဲမှာဆိုရင်တော့ကင်းပြည်နယ်မှာဆောက်လုပ်ရေးလုပ်ငန်းတွေအတွက်စီမင်းစည်းကမ်းတွေကိုထုတ်ပြန်လိုက်တဲ့တတင်းတွ
တရားမပြောင်းဖက်စီညပြမကြတဲ့ကြောင်းတူတကြပြီညပြင်းတဲ့ပကရလင်မတလာပြည့်ဖြစ်ရကွေးနော်ဟောဘယ်နှစ်စုပြတဲ့ကြတဲ့ဟင်မှာအခုဖရဲနမှုစီပါတရီကလို့တဲ့ဟင်မှာပြမတဲ့ဖို့တဲ့ဟီခုချပြေရှူရှူတော်ကြီးလာချီတဲ့ရေလို့နေတဲ့ရုပ်လို့ရကြနာညကရကနမလိစောချာနီဘုဆောစတဲ့ရာဇဝီတိတော်ဝီမွန်းနအညီညောက်ကလို့မချိုးဟောရကြနာတော့တာတော့နော်အင်းနီဝါလို့ချီကလို့နေတရီမြခွေရနေတဲ့ရကြတဲ့ဟင်ပြ
ปริมิเตปุเดมิเตบีกุบะเจมาบัวเลดีนีเบควาตุเพียนีเลเกนุเปรตะมุติเตดุโปรคลิดีดีนีเดหินเบเพียนีตุนชิเกปะคะดุราเทดีไดยินลุทิโฮเตรุปโลฮอตะยินนีตะพุนุเปรเตรุปโลเตรียินเกกุคลีลอปเลยงีซาจาดีไดยินนีดุบีซโนวารีเลนิชิญาเตเคนุเปร แต่สาเหตุมีวิกยาลิเกกุเดหินาแต่มีโปรถือมาบัวแต่มีอะไรเรียนยิ่งคนนี้กี่ก็มีลาลิแต่มีอีนาก็เพียงนี้เชื่อดูโปรเกลดินตัวนี้ตรีรูปโปรถือห้องยาลิเกกุกระเปรูมีเลียกระเปรูขู่อุจจเตหินรูปหนึ่งเปรมันบูดเปรเลดหีเมเซนาเตรียนหนึ่งยิ่งยิ่งถือห้องอะไรแค่หนึ่งตรีแค่เพียงนี้เชื่อดูโปรเกลโอหนึ่งเอาถือห้องเอ็นนี่รูปหนึ่งเปรกยาลิเกปลุกปลุก เมียขวัญนี่รู้จักกรมที่อพลอนึ่งจะตัดทุจริตเมียคนน่ะยิ่งสอดจัดจุนี่ดีหนึ่งแต่ละเดียวเวตัวเองเปรย์บีเป็นจุดตัดทุจริตเมียนี่แต่ละกูหนึ่งแต่ละเต็มเวลาลีตัวน่ะแต่แค่เพียงสิ่งเสียงดูเราคนเลวหนึ่งเอาหน้าตัวแต่รีพูยี่หนึ่งเปิดกี้แค่เพียงสิ่งจัดตัวแต่ปลดเตือนหน้าตัวเมียขวัญรู้จักกรมที่อพลอคู่เมื่อเสร็จแต่มาตัวเกี่ยมเพื่อปลดปล่อยนี่โอ้ในอุ้ยนี่รู้พูดเปรย์ เรื่องสัตว์ที่นี่ปุชอาซาสิจานิตชิซาสุเงี้ยเป็นตานิเป็นปัจเจกมีรูอาศิอาเจชุชุรอเรื่องสัตว์ที่นี่เป็นนาบีคุเปียจ้าสุอมงี้ยาตุยโตอาเคียปานโยจากลมมารอให้เป็นยูกุสินิลูบีกิอาลิเกมเอซิปลุกยาเจซุกูเจ้าเปปวารีเลตเซคเนียเรื่องสัตว์ที่นี่ปุชอาซาสิจานิตชิซาสุเยปีอิโซอุนีคุเปียจ้าสุเตมาจ้า อุนีอาตโลอาคาลิเนียเปรรออาเพียทิอาให้เป็นยูกุสนิลูสิทธิเยยูพิมิกาดูปีอาตโลอาคาลิเนียเฮดูกยาลิเกเมือเซโกจาเจพิมเมปตรินิเปปารอจูเยเนียลูกุกยาบาดูกยาลิเกพระคัคคุดูเพเอลพาชูฮินิดูปีเตอุกุอกุเนีย เรื่องพิมพ์เมื่อที่นี่ปุชอาซาสิจานิตชิซาสุเยอันเงียบเงียบที่ผู้เก็บผู้แอบเพร่เรื่องพิมพ์เมื่อจุนิเป็นเงียบเพร่ยืดเรื่องเมื่อที่นี่ปุชอาซาสิจานิตชิซาสุน่าตัลลีเยียนเหรออุดะยังกุเกะแอบเพร่พิมพ์เมื่อนี่ตัลลีสิเพ็ดจ่าเจอจอทูพิมพ์เมื่อนี่เป็นป่าสิเงียบดูปีเตอุกุอากุเยแอบเพร่อุดะตีดอวิคูแพร่ปุตรีนี่ดอกเกสิทีน่าอเบกยานามาบุแพร่จักกูสิทีอยากที่ ดีมั่วสวีเมื่อเป็นนริกีดอดเฮเดอร์นอยนี้ชิคลูเอะมุยนาวาโลชิคลูเนอคุณมีเดียเด็กกินนี่อันนี้จะจัดรีเมนี่ดูบีอะไรแค่ตนานาโลเตอร์เนอคุณยังอาศัยแค่เนอเพร่ชิคลูเดอเดี๋ยวทุกชาตินี่ดูนานนี่ดีคุณละเมียแก่ตัวเนอโปรคลีดีคุณยังเคยรันนี่อันนี้แต่ตนนี่เรียบริชูยาลีผู้เป็นผู้ปลอมมุดีแต่เรื่องเมื่อเจ้านี่ดูเนอเพร่ เราคุยดีก็จะดูนี่คือเชคลูงี้นะเชคลูก็ละไม่ตัวงี้ตัวเป็นผู้เต้นเนอไอติคือได้ยี่แบกกับอันนี้เป็นเรื่องเมื่อเจ้านี่ดูเนอเพร่อุจุนริทุยนี่ดูเนอเพร่เชคลูยี่เนอโดนด่าโดนน้อยนี่ดูเนอเพร่เปรูงี้นะแต่ผู้เตลี่อันนี้น้อยนี่ดูเชคลูยี่ดูเนอเพร่กิ้งคู่แค่ที่อยู่ใจให้มาเชคลูยี่ดูเป็นอันนี้อารมณ์ดุนยาเจ้าชู้เป็นเมื่อเลี้ยที่น้อยนี่ดูเชคลูยี่เนอเพร่ คือมีนี่แหละงี้น้อยนี่เปรอะเชคลูยี่เนอเปรอะเชคลูเด้ออะไรเนอเอาหน้าตัวกิเทสิกยาให้มามีจ้าปาตะเจอดูห่อเปลวบียาคูดอกูดเปรอะอุสาเตยนี่ดูเนอเปรอะวาโลเชคลูมาอัทุนี่ดูไม่เชื่อเทียวอะไรเอาดูสุสานตะเปลี่ยนเนอเปรอะเทียดูเทียวแพทย์นี่บีสกุดเฮเนอทุยฮันเนอร์ลอดูเด้อวาโลเชคลูกูเนอเปรอะวาโลเชคลูกูมาทุยฮันเนอร์ดูเด้อครอกูโอนี่ดอเวกูดอนเนอเทียวเฮจิแกนี่ดูเด้อสกุนี่เนอเปรอะ ปัจจุบันเชื่อกันว่าบีนฮะไม่ใช่ว่ามันก็เป็นวัตถุโบราณแต่ถ้าชดเชยเพื่อป่าแต่ว่าเราเก่งยันนี้แต่ยังน่าบาดาสิ่งกูทุกเรื่องปีเกิดอะไรไปบ้างเนี่ยที่สิ่งนี้เป็นโนเรียอาร์เอฟยี่ห้าไปบ้างสิ่งเรื่องมันจะเกี่ยมมาพิสูจน์มาหรอไหมที่นี้เนี่ยสิ่งนี้ก็เราเอ็ดดี้ดาวเข้ามาอย่างนี้จะอุตส่าห์ขายจะเข้ามาในจุดที่มันไม่ติดดีรูปด้วยจินสักแค่ไหนว่าแต่เพื่อนจีนี่ก็เราชาร์ลส์บ้าชินน่าเสียด
You have been listening to Radio Free Asia.
This is Radio Free Asia.